ଜଣେ ସାହିତ୍ୟ ଜଗତର ମହାରଥୀ, ଆମର ମୁଖ୍ୟ ଅତିଥି ହେଲେ ସାହିତ୍ୟ ଜଗତ, ଇଂରାଜୀ ସାହିତ୍ୟର ମହାରଥୀ, ଆଉ ଜଣେ ହେଲେ ଲୋକ କବି, ସେ ବି ଜଣେ ମହାରଥୀ। ଇ ଦୁଇ ଜଣଙ୍କ ଭିତରେ ଆମର ଭଳିଆ ବ୍ୟକ୍ତିତ୍ୱ ମାନେ ଯଦି ଭାଷଣ ଦେବାର ଆରମ୍ଭ କରୁ ବୋଲେ ଆମକେ ବୋଲେ ଲାଜ ଲାଗବା। ମାନେ ଯେନ୍ ଟାଇପର ଦୁଇ ଜଣ ବ୍ୟକ୍ତିତ୍ୱ ଅଛନ୍, ତାଙ୍କର ଠାନୁ ଆମେ ଶୁଣମା। କିନ୍ତୁ ଯେହେତୁ ବି ମାନେ ଆପଣ ପାଖର ପଡ଼ୋଶୀ ପିଏମସି ହାଇସ୍କୁଲର ପ୍ରଧାନ ଶିକ୍ଷକ ହିସାବରେ ଆପଣମାନେ ଡାକିଛନ୍, ଦେଖିଛନ୍, ନିହାତି ପଦେ ଅଧେ କହେମି। ଗୁଟେ ସେଣ୍ଟେନ୍ସ ବି ଆପଣଙ୍କର ପାଠ ପଢ଼ା ଛଡ଼ା କୌଣସି ଗୁଟେ ସେଣ୍ଟେନ୍ସ ବି ଇଆଡ଼େ ସିଆଡ଼କେ ନେଇ ଯାଏ। ଏ ଭିତରେ ଗୋଟେ ସୁନ୍ଦର କାର୍ଯ୍ୟକ୍ରମଟେ ହେଇଥିଲା, ପ୍ରକାଶ କାର୍ଯ୍ୟକ୍ରମ। ଆଉ ପ୍ରକାଶ କାର୍ଯ୍ୟକ୍ରମ ଏଣ୍ଟାୟାର କଳାହାଣ୍ଡି ଜିଲ୍ଲାର ସବୁ ଯାକ ହେଡମାଷ୍ଟରକେ ଡକା ହେଇଥିଲା। ଆଉ ସେ ଜାଗାରେ ଟୋଟାଲି କାର୍ଯ୍ୟକ୍ରମଟା ପରିଚାଳନା କରୁଥିଲେ ଆଜିର ମୁଖ୍ୟ ଅତିଥି ସାର୍। DO sir ବି ଥିଲେ, କିନ୍ତୁ ଟୋଟାଲ କାର୍ଯ୍ୟକ୍ରମଟା ପରିଚାଳନା କରୁଥିଲେ ହେମସାଗର ମହାନନ୍ଦ ସାର୍। ତ ପ୍ରଥମରୁ ଗୋଟେ ଦାୟିତ୍ୱ ଦେଇଦେଲେ, ମାନେ କାର୍ଯ୍ୟକ୍ରମଟା ଚାଲଲା ଖାଲି A1, ମାନେ ପିଲା କେନ୍ତା କରି 90%ରୁ ଏବଭ ପାଇବାର, ଆମର କଳାହାଣ୍ଡିରେ ଯେନ୍ ଅତି କମରେ 100 ଜଣ ପିଲା A1ରେ ପାସ୍ କରବେ, ତାର କାଜି ବୋଲିକରି ଆମର ମାନନୀୟ କଳାହାଣ୍ଡିର କଲେକ୍ଟର ପାୱାର ସଚିନ ପ୍ରକାଶ ଆଉ ଆଜ୍ଞାଙ୍କ ନାଁ ହିସାବରେ ଏକା ଏଇ କାର୍ଯ୍ୟକ୍ରମକେ ପ୍ରକାଶ 2026 ନାଁ ଦିଆହେଇଛେ। ତ ସେ କାର୍ଯ୍ୟକ୍ରମ ଉପରେ ଆଜ୍ଞା ମଞ୍ଚ ପରିଚାଳନା କରୁଥିଲେ, ଟୋଟାଲ ସକାଳୁ ସନ୍ଧ୍ୟା ପର୍ଯ୍ୟନ୍ତ ଆଜ୍ଞା ଦାୟିତ୍ୱ ଦେଇଥିଲେ। ତ ଦୁଇଟା ଫେଜରେ ଛୁଆମାନେ, ଟିକେ ରହ ଟିକେ। ତ ଦୁଇଟା ଫେଜରେ ଦୁଇଥର କାର୍ଯ୍ୟକ୍ରମ ହେଇଥିଲା, ଟ୍ରେନିଂ କାର୍ଯ୍ୟକ୍ରମ ହେଇଥିଲା। ତ ସେ ଟ୍ରେନିଂରେ ଯେନ୍ ମାନେ ପାଠ ପଢ଼ଉଥିଲେ ଏଇ ଛୁଆମାନକେ, 80ଟା ଛୁଆକେ ନେଇକିରି କାର୍ଯ୍ୟକ୍ରମଟା କରାହେଇଥିଲା, ସେମାନଙ୍କର ଏକ୍ସପିରିଏନ୍ସଟା ଏଣ୍ଟାୟାର କଳାହାଣ୍ଡି ଜିଲ୍ଲାର ସବୁ ପ୍ରଧାନ ଶିକ୍ଷକମାନଙ୍କର ସମ୍ମୁଖରେ ସେ ଟିଚର ମାନେ ସେଟାକେ ସେୟାର କରୁଥିଲେ। ଆଜ୍ଞା ଗୋଟେ ଦାୟିତ୍ୱ ଦେଇଥିଲେ ଆମକେ ପ୍ରଧାନ ଶିକ୍ଷକ ମାନକେ, ଛଅ ଜଣ ରିସୋର୍ସ ପର୍ସନ ଯେତେବେଳେ ତାଙ୍କର ଦାୟିତ୍ୱଟା କହେବେ, ତାଙ୍କର ଏନାଲିସିସ୍ କରବେ, what will be the common character, ଏଇ ଛଅ ଲୋକର ଭିତରେ କେନ୍ ତଥ୍ୟଟା କମନ କ୍ୟାରେକ୍ଟର ହେବା, ସେଟା ମୁଇଁ ପ୍ରଧାନ ଶିକ୍ଷକ ମାନକେ ମୁଇଁ ଦାୟିତ୍ୱ ଦଉଛେ ବୋଲି ଆଜ୍ଞା ଦାୟିତ୍ୱ ଦେଇଥିଲେ। ଦୁର୍ଯ୍ୟୋଗକ୍ରମେ ମୁଇଁ ସେ ଲେଖୁଥିଲି, ପିନ୍ ପଏଣ୍ଟର ଗୁଟେ ଗୁଟେ କରି ସବୁ ଯାକ ଲେଖୁଥିଲି, ଯେନ୍ କାର୍ଯ୍ୟକ୍ରମଟା ଥିଲା, ମୁଇଁ ଆଜ୍ଞାଙ୍କର ସହିତ ସେୟାର ନାଇଁ କରି ପାରିଥି। ଏବେ ମୁଇଁ ଆପଣମାନଙ୍କ ସହିତ ସେୟାର କରୁଛେ, ଯେନ୍ ମାନେ 10 କ୍ଲାସ ପିଲା ଅଛ, ଯଦି ଶୁଣବ ବେଲେ କିଛି ନେଲେ ବି 2-4% ଗ୍ୟାରେଣ୍ଟି ଦେମି, ସେମାନଙ୍କଟା ଅଧିକା ହେବା ଡେଫିନେଟଲି। ପହଲା ଜିନିଷ ହେଲା, ଆମର ଯେନ୍ଟା କି ପ୍ରକାଶ, ସରି, ଆମର ପରୀକ୍ଷା ଦର୍ପଣ ଗୋଟେ ବହିଟେ ଦିଆଅଛେ ସରକାରଙ୍କ ତରଫରୁ। ସବୁ ପ୍ରଶ୍ନର 50 ମାର୍କିଆ, 1 ମାର୍କିଆ ଦିଆହେଇଛେ, ଆଉ ସବଜେକ୍ଟିଭ ଦିଆହେଇଛେ, ମାନେ ଅବଜେକ୍ଟିଭ ଦିଆହେଇଛେ, ସବଜେକ୍ଟିଭ ଦିଆହେଇଛେ। ଯେନ୍ ପିଲାମାନେ 10 କ୍ଲାସରେ ପଢୁଛ, ତମର ପାଖେ ଅଛେ ସେ ବହିଟା, ଯଦି ବି ନାଇଁ ନା, ଆଜ୍ଞା ମାନଙ୍କର ଗ୍ରୁପରେ ଅଛେ। ତମେ ଆଏଜ୍ ଠାନୁ କରି ପୁରାପୁରି କିରିୟା ପାର। ଏଇ ଯେନ୍ ଆଗାମୀ 10 ଦିନ କି 15 ଦିନ ରହେଲା, ମିନିମମ୍ ମୁଇଁ 10ଟା ସେଟ୍, 10ଟା ସେଟ୍ ହେଲେ ବି ପାଞ୍ଚଟା ସେଟ୍, ପାଞ୍ଚଟା ସେଟ୍ ଯଦି କରମି ବୋଲିକି ତମେ ଯଦି କିରିୟା ପାରବ ଆର୍ ଯଦି ଦେଖେଇଦେଲ, ଗ୍ୟାରେଣ୍ଟି ଦଉଛନ୍ ଆଜ୍ଞାର ମଞ୍ଚସୀନ ସବୁ ଯାକ ଅତିଥି, ଆମେ ଗ୍ୟାରେଣ୍ଟି ଦମୁ, 60% ଉପରେ ଏକା ସମସ୍ତେ ମାର୍କ ପାଇବ। 60%, ଏବଭ 60% ମାର୍କ ପାଇବ। ସେନେ ଦାୟିତ୍ୱ ଦିଆହେଇଛେ, ଆଜ୍ଞା ମାନକେ ବି ଦାୟିତ୍ୱ ଦିଆହଉଛେ। ପିଲାମାନେ ଯେନ୍ କୋଶ୍ଚିନ୍ଟା କଲେ କିମ୍ବା ଯେନ୍ ସେଟ୍ ଗୁଡ଼ିକ ସବୁ ଯାକ କଲେ, ଆପଣମାନଙ୍କର ଦାୟିତ୍ୱ ହେଲା ସେଟାକେ ଭେରିଫାଏ କରବେ, ଚେକ୍ କରବେ। ପିଲା ଯଦି ଗୁଟେ ସରଳାର୍ଥ ଲେଖୁଛେ, କେତେ ଜିନିଷ ଲେଖବାର କଥା ସେଟା ଚେକ୍ କରବେ। ଗୁଟେ ବି ଜିନିଷ ଅଧିକା ଲେଖବାର ନାଇଁ ନା ସେନେ। ପିଲା କେନ୍ଟାକେ ଛାଡୁଛେ, କେନ୍ଟାକେ କାଣା କରୁଛେ, ସେଟାକେ ପିନ୍ ପଏଣ୍ଟର ସେଟାକେ ଦେଖବେ। ଆର୍ ଖାମଖିଆଲି ସେଟାକେ ଦେଖା ନାଇଁ ଯାଏ। ଧରନ୍ ଗୁଟେ ପିଲା ଗୁଟେ ଯେନ୍ କମନ କ୍ୟାରେକ୍ଟରଟା ଆସୁଥିଲା, ମୁଇଁ ସେ କମନ କ୍ୟାରେକ୍ଟରଟା ଖାଲି ଆପଣମାନଙ୍କ ସହିତ ସେୟାର କରୁଛେ। ଧରନ୍ ଗୁଟେ ଲଙ୍ଗ କୋଶ୍ଚିନ୍ ଯଦି କ୍ରିଟିକାଲ ହେଇଗଲା, ସେ ଲଙ୍ଗ କୋଶ୍ଚିନ୍ରୁ ମ୍ୟାକ୍ସିମମ୍ କେତେଟା ସର୍ଟ କୋଶ୍ଚିନ୍ ବାହାରି ପାରିବ, ଅବଜେକ୍ଟିଭ କୋଶ୍ଚିନ୍ ବାହାରିବା। ସେ ଅବଜେକ୍ଟିଭ କୋଶ୍ଚିନ୍ଟା ଯେତେବେଳେ ବାହାର କରିନେବେ, ମାନେ ଡିସେକ୍ସନ କରିନେବେ, ଦେଖବେ ଯେ ଆପଣଙ୍କର ଲଙ୍ଗ କୋଶ୍ଚିନ୍ଟା ଲଙ୍ଗ କୋଶ୍ଚିନ୍ ଅବସ୍ଥାରେ ନାଇଁ ଥାଏ ନା। ଗୁଟେ ପିଲାକେ ତମକେ ଯେନ୍ କୋଶ୍ଚିନ୍ଟା ପଚରା ହେଇଛେ, ତମେ ସେ କୋଶ୍ଚିନ୍ର ଉତ୍ତର ଏକା ଦବ, ଅଧିକା ଦେବାର ଦରକାର ନାଇଁ ନା। ତମକେ ଯଦି ଭାତ ଖାଇଲୁ ନା ବୋଲି କୋଶ୍ଚିନ୍ ପଚରା ହଉଛେ, ଆଁଖ୍ ଫୁଟେ ଆଜ୍ଞା ମୁଇଁ ଏଛେନ୍ ଗାଧି କରି ଆଉଛେ ବୋଲବ ଯେ କେନ୍ ମାର୍କ ପାଇବ କହ ତ ଟିକେ। ତମକେ ଯେନ୍ କୋଶ୍ଚିନ୍ଟା ଉତ୍ତର ଦିଆ ହେଇଛେ, ସେ କୋଶ୍ଚିନ୍ ଏକା ଉତ୍ତର ଦବ। ଗୁଟେ ବଢ଼ିଆ ସୁନ୍ଦର ଏକ୍ସାମ୍ପଲ ଦେଇକରି ସେଦିନ ଗଣିତ ଆଜ୍ଞା ପଚରୁଥିଲେ, କହୁଥିଲେ, ଗୁଟେ ଆୟତାକାର କ୍ଷେତ୍ର ପଡ଼ିଆ ଅଛେ, ତାର ଚତୁର୍ଦିଗରେ ଗୁଟେ ରାସ୍ତା ଅଛେ। ଗୁଟେ ପିଲା ଗୁଟେ କାଣା କଲା, ସେ ଚତୁର୍ଦିଗରେ ମାନେ ବାହାର ସାଇଡର ରାସ୍ତାକେ ସେ ନାଇଁ ବୁଝି କରି ସେ ଭିତର ସାଇଡର ରାସ୍ତାକେ ବନେଇ ଦେଇକରି ପୁରା ସୁନ୍ଦର ହିସାବରେ ଉପସ୍ଥାପନ କରିଦେଲା। କେତେ ମାର୍କ ପାଇବା? ନାଇଁ ପାଏ, ସେ ମାର୍କଟା କେତେବେଲେ ବି ନାଇଁ ପାଏ। ତ ତମେ ପୁରାପୁରି ପିନ୍ ପଏଣ୍ଟର ସେ ପ୍ରଶ୍ନଟାକେ ନାଇଁ ବୁଝଲା ପର୍ଯ୍ୟନ୍ତ କେତେବେଲେ ବି ଉତ୍ତରଟା ନାଇଁ ଦବ। 10 କ୍ଲାସ ପିଲା କିଏ କିଏ ପଢୁଛ, ଟିକେ ହାତ ଟେକ ତ। ଏଇ ଜାଗାରେ କିଏ କିଏ ଅଛ 10 କ୍ଲାସ ପିଲା, ହାତ ଟେକ ତ। ତମେ କେତେଟା ଅବଜେକ୍ଟିଭ କୋଶ୍ଚିନ୍ କେତେଟା ପରୀକ୍ଷା ଦବ? କେତେଟା କୋଶ୍ଚିନ୍ ପରୀକ୍ଷା ଦବ? 50ଟା। କେତେ ସମୟ ଲାଗବା? 1 ଘଣ୍ଟା ଲାଗବା। ଗଣିତ ହେଲେ 1 ଘଣ୍ଟା 15 ମିନିଟ୍ ଲାଗବା। ଗୁଟେ ପ୍ରଶ୍ନକେ କେତେ ସମୟ ଲାଗୁଛେ? କେତେ ସମୟ ପାଇବ? ଗୁଟେ ସମୟକେ, ମାନେ ଗୁଟେ କୋଶ୍ଚିନ୍କେ କେତେ ସମୟ ପାଇବ? 1 ମିନିଟ୍, 2 ସେକେଣ୍ଡ କି 3 ସେକେଣ୍ଡ କି 4 ସେକେଣ୍ଡ ପାଇବ। ଲଙ୍ଗ କ୍ୱେଶ୍ଚିନ୍ ରେ ତମେ ଫିର 50 ମାର୍କ ପରୀକ୍ଷା ଦବ। ସେ ଲଙ୍ଗ କ୍ୱେଶ୍ଚିନ୍ ରେ କେତେ ସମୟ ପାଇବ? ତମେ ଯଦି ପୁରା ଏନାଲିସିସ୍ କରବ, ସବୁ ଯାକ ଭାଗ କରବ, 1 ମିନିଟ ରୁ 10 ସେକେଣ୍ଡ ଭିତରେ ଏକା ପାଇବ। ତ ତମେ ଏବେ ଇ ମୁହୂର୍ତ୍ତରୁ, ବର୍ତ୍ତମାନ ମୁହୂର୍ତ୍ତରୁ ଏକା ସମସ୍ତେ ସତର୍କ ହେଇଯାଅ। କେତେ କାମ କରବାର ଅଛି, ପୁରାପୁରି ଟାର୍ଗେଟ। ଆଜି ଇ ଜାଗାରୁ ଗଲା ପରେ, ଆନୁଆଲ ଫଙ୍କସନ ରୁ ଗଲା ପରେ ମୁଇଁ ଗଣିତର ଗୁଟେ ସେଟ୍ ସରାମି, ସରାମି ମିନ୍ସ ସରାମି, ସରାମି, ସରାମି। This is called target. ସେଥିର୍ କାଜେ ରାତିରେ 11 ବାଜୁ କି 12 ବାଜୁ, କିଛି ଦରକାର ନାଇଁ ସେ। ଯେନ୍ ଦିନ ତମର ଏତ୍କିରି ଟାର୍ଗେଟ ପୁରାପୁରି ପିନ୍ ପଏଣ୍ଟେଡ, ପୁରାପୁରି ଟାର୍ଗେଟ ଓରିଏଣ୍ଟେଡ ହେଇଯିବ, ତମକୁ ପୃଥିବୀର କୌଣସି ଶକ୍ତି ବି ତମକେ A1 ପାଇବାର କାଜେ ରୋକି ନାଇଁ ପାରେ। ଯେନ୍ କ୍ୱେଶ୍ଚିନ୍ ଟା ତମକେ ଦିଆଅଛେ, ସେ କ୍ୱେଶ୍ଚିନ୍ ଏକା ଉତ୍ତର ଦବ। ତ ଏଇଟା ସବୁ ଯାକ ଏକା ଥିଲା, ଏଇଟା ଗୋଟେ ମୌକା ମିଲିଗଲା। ଆମର ଦୁଇ କେ ଦୁଇ ଜଣ ଯାକ ଅଛନ୍, ମହାରଥୀ ଅଛନ୍, ଏଗେନ୍ ବି କହୁଛେ। ହଳଧର ନାୟକ ଆଜ୍ଞା ଆମର ଅନୁଷ୍ଠାନ କେ ବି ଦୁଇ ଥର ଆଇଛନ୍। ମୁଇଁ ଆପଣମାନକେ ବି ଅନୁରୋଧ କରମି, ଛୁଆମାନକେ ତ କହୁଛେ, ପବ୍ଲିକ କେ ବି ଅନୁରୋଧ କରମି, ଆଜ୍ଞା ତ ଯାହା ଭାଷଣ ଦେବେ ଦେବେ, ତାଙ୍କର ଲୋକ ଗୀତ, ହଲିଆ ଗୀତ ଯାହା ଅଛେ, ସବୁ ଯାକ ପଦେ ପଦେ ଆମେ ନିହାତି ମଞ୍ଚରେ ଗୁଏ କରମା। ଏତ୍କି ଆଶା ରଖିକରି ମୋର ବକ୍ତବ୍ୟ ରଖୁଛେ। ଧନ୍ୟବାଦ।